ଲାଗୁଛି ଦେଶରେ ଆଜି ପହଞ୍ଚି ଫ୍ୟାମିଲି ଆମେ ଆଜି ସେ 3 ଦିନ ହବ ଆମେ କାଲି ଯାଇଥିଲୁ ବାକି ବିହାରରେ ସବୁ ବୁଲିଗଲୁ। ଆଜି ଯିବୁ ମଥୁରା ଯିବାର ଅଛି। ଏବେ ଚାଲୁ ମଥୁରା ଚାଲୁ ଆମେ ବାନ୍ଧି ଦେଇଛନ୍ତି ତାଲା ମାରୁଛନ୍ତି। ଆଉ 4-5 ଜଣ ଆଗକୁ ପଳେଇଛନ୍ତି ସେମାନେ କ'ଣ ଟିକେ ଖାଇବା ପିଇବା କରୁଛନ୍ତି। ଆଉ ମୁଁ ତ ସବୁବେଳେ ଆଗ ଲାଷ୍ଟ ସବୁବେଳେ ଗାଧାଏ ଆଉ ଫାଇନାଲି ଗାଡ଼ି ତ ବୁକିଂ ହେଇଗଲା। ଏବେ ଯିବୁ ଆମେ ବୃନ୍ଦାବନ ଯିବୁ। ଏଠୁ ଆମ ଠେଲା ପେଲା ହଉଛନ୍ତି ସବୁ ବସିବେ। ଜାଗା ହବନି ଆଉ ମୁଁ ତ ଆଗରେ भैया इधर पानी वाला भात कहाँ मिलता है? पानी वाला बस पानी वाला भात मतलब उड़िया में जो खाते हैं जो पकाल चावल में जो पानी डाल के खाते हैं ना। हाँ नहीं जो रेस्टोरेंट खाएगी हम भाई तो कौन खाएगा? हाँ पिला वाला तो खाइबे लस्सी खाइबे जो कौन परोटा 220 टका नब ना के। हाँ यही पीसटा खाइए स्पेशल।